समारेले मागो दुध जागे खडे নাবো ভাই কিন্তু দিও জমার গানে কাম ঠিক আছে समारेले मागो दुध जागे खडे पतंगो कालो रे मागो रखे देव जन मोआ घर तागो टगो पिटाव बखन देन तागे मागो तो दे आशा करे समते देवी को नाम धरे बेगेटारे माता पिता गुरु जन मानक सवारे पतंगो कालो रे मागो रखे देव जन मोआ घर तागो टगो पिटाव बखन गेलो बागारो डाङा तारे बारो मासे आमर घर गेलो बागारो डाङा तारे बारो मासे आमर मारी दे करो किए अमल जंगल के बिना परमिशन रे पस्ते चलो ताको खोजी जेमा चलो धरी के आनो ताको जाओ चलो तखाऊ से किए को लोक आसी आम जंगल को बिना परमिशन रे पसी आसी चलो चलो नाना कवि गीत बाधे दे बारो गेलो बागारो डाङा तारे बारो मासे आमर घर सिरे बाती बागो चालो चंदी बेगो जा रे खोजी जाओ जो धरी आनो जाओ
ଖୋଜରେ ତାକୁ ଧରି ଆଣ ସେପଟେ। କାହିଁ ଭୁଲବ ମତେ ଏରା କରୁଛ ପୁରା भाई क्या राजा ମୋର ଭୁଲ କାଣା ତୁ ଜଙ୍ଗଲକୁ ମନ ଇଚ୍ଛା କଣ ପାଇଁ ଆସିଥିଲୁ ରେ? କାମଟେ ଥିଲା ଆଜ୍ଞା କି କାମ ଆସିଥିଲ? ଜଣେ ଆଜ୍ଞା ମରି ଯାଉଥିଲା ଯେ ଗୋଟେ ଔଷଧ ଗୋଟେ ଆଣି ଆସିଥିଲି ଔଷଧଟେ ଓଷ ଖୋଜି ଆସିଥିଲୁ? ଆଜ୍ଞା ମୁଁ ଗୋଟେ ବଡ ଔଷଧ ବାଲାଟେ ମତେ ଜଣକୁ ଦେ ଆମେ ଜାଣିବୁ କେମିତି ତମେ ଓଷ ଖୋଜି ଆସିଥିଲ ବୋଲି? ମୁଁ କେମିତି ଜାଣିବି ବିଶ୍ୱାସ କର ଆଜ୍ଞା ମୁଁ ଏ ତାର ବ୍ୟାଗ ଚେକ୍ କରେ ଓଷ ଖୋଜି ଆସିଥିଲା ନା ନାଇଁ? ଓଷ ଖୋଜି ଆସିଥିଲ ନା ଆଜ୍ଞା ଆଜ୍ଞା ମୁଇଁ ତ ବହୁତ ବଡ ଔଷଧ କଣ କରିବି ତ ଓଷ ଖୋଜି ଆସିଥିଲୁ ମୁଁ ମାନୁଛି ଯେ ହେଲେ ତୁ ବିନା ପରମିଶନ ରେ ତୁ କେମିତି ଆସିଥିଲୁ ମୋ ଜଙ୍ଗଲ? ଆଜ୍ଞା ମୁଁ ତମର ଜଙ୍ଗଲ ରାଜା ବୋଲି ଜାଣିନଥିଲି ଭୁଲ ହେଇଗଲା ଏ ଜଙ୍ଗଲରେ ମୋ ପରମିଶନ ବିନା ଆସନ୍ତି ନାହିଁ କେହି। ତମେ କେମିତି ମନ ଇଚ୍ଛା ଆସିଲ? ଭୁଲ ହେଇଗଲା ଆଜ୍ଞା କଣ କରିବି ଆଜ୍ଞା ଟିକେ ହେଲ୍ପ କଲେ ଭଲ ତମେ ବହୁତ ଛାଡି ଦିଅ ପ୍ରଭୁ ସେ ଜଣେ ମରି ଯାଉଛି ଜଣେ ବହୁତ କଷ୍ଟ ଆଉ ତମେ ଭଲ କାମ କରୁଛ ବୋଲି ତମକୁ ହେଲ୍ପ କରାଯାଉଛି। ମୋ ପିଲା ଅଛନ୍ତି ଯାରେ ଖୋଜ ଯାଅ ମେଡିସିନ ତାଙ୍କ ପାଇଁ ଆଣିଦିଅ। ବସ ଆମେ ବସ ପିଲା ଆସିକି ପହଞ୍ଚିବେ ବସ। ପାଇଲ ଆଜ୍ଞା ଆଜ୍ଞା ମତେ ମୋର ସାହାଯ୍ୟ କରିବା ଲାଗି ଆଜ୍ଞା ମୁଁ ତାହେଲେ ସବୁବେଲେ ଆଇଲେ ଆମର ଏରିଆ କେ ମୋର ବିନା ପରମିଶନ ରେ ତ ନାଇଁ ଆସନ। ଆମର ଆଇବେ କେବେ ଆଇଲେ ବି ମୋର ପିଲା ଅଛନ୍ ତମକୁ ସାହାଯ୍ୟ କରିବା ସବୁବେଳେ। ତମେ ଭଲ କାମଟେ କରୁଛ ବୋଲି ଭଲ ସାହାଯ୍ୟ କରାଯାଉଛି ତମକୁ। ଆଉ କେବେ ବିନା ପରମିଶନ ରେ ନାଇଁ ଆସନ। ହଉ ହଉ ବାଟ ଯାଅ। ତାଙ୍କ କାମ ତ ସରିଗଲା ସେ ପଳେଇଲେ। ଆଉ କେବେ ଏମିତି ମନ ଇଚ୍ଛା ଆସନ୍ତି ମୋ ଜଙ୍ଗଲକୁ ତାହେଲେ ତାଙ୍କୁ ଧରି ଆଣିବ। ହଉ ଚାଲ ଏବେ ଆମ କାମ କରିବା ଚାଲ ଆସ। ମାରନି एकदम रेंडर के खुलबे रेंडर के खुल जोड़ जो यार ने सोचो सदमी कि नहीं बनता है हेलो भाई आपन ପାଇଁ ଗୋଟେ ନୂଆ ଭିडियो ବନେଇଛୁ। ଆପଣଙ୍କୁ ଯଦି ଭଲ ଲାଗିଲା ତାହେଲେ ଲାଇକ୍ କିବା ସବସ୍କ୍ରାଇବ କରି ଦିଅନ୍ତୁ। ଆଉ ଏମିତି ନୂଆ ନୂଆ ଭିडिଓ ଆସିକି ଆପଣଙ୍କ ପାଖରେ ପହଞ୍ଚି ଯିବ। ଆପଣଙ୍କ ଭଲ ପାଇବା ଆଉ ଭରସା ଆମ ପାଖରେ ଯଦି ଅଛି। हाँ भाई मैंने एटा भाई मैंने हमें नुआ करे टीम गुटे गळिछु ते फास्ट गुटे देखि हमर वीडियो देखि देले भेते खास नाही न एटा हमर जते हमर टीम गुटे नुआ करे वीडियो जदि हमर वीडियो के भल लागला लाइक और कमेंट कर दे भाई लाइक कर दे भाई लाइक ठीक है।